ତମେ କହେବ ବା, ତମକୁ ଦେଇଛନ୍, ମୁଇଁ ନାଇଁ କହେ। ଶିବ ମନ୍ଦିରରେ ଚୈତ୍ର ମାସରେ ଯେତେବେଲେ ତାର ମାନେ ଶିବ ଦିଗ ଭ୍ରମଣ କରସନ୍, ମନ୍ଦିରକେ କିଏ ଜୁଗୁଆ ଦେଇକରି ତାର ମାନେ ଯାଏସନ୍? ଶିବ ମନ୍ଦିରରେ ତାର ମାନେ ଜୁଗୁଆ କିଏ ଅଛେ? ଦିଗ ଯେତେବେଲେ ଭ୍ରମଣ କରଛନ୍। ମହାଦେବ ବାବା। ହଁ। ଚୈତ ମାସେ ଦିଗ ଭ୍ରମଣ ଯେତେବେଲେ କରସନ୍। ହଁ। ମନ୍ଦିରକେ କାହାକେ ଜୁଗୁଆ ଦେଇକରି ଯାଏସନ୍ ବୋଲଛେ? ସବେ ତ ଗଣେଶ, କାର୍ତ୍ତିକ ସମସ୍ତେ ତ ଯାଏସନ୍। ଆଏ କି ନି କହ? ବୃଷଭ ସବେ ଯାଏସନ୍। ନନ୍ଦୀ ଭ୍ରୁକୁଟି ସମସ୍ତେ ଯାଏସନ୍। ଅଲ୍ ଫ୍ୟାମିଲି ବୋଲଛେ। ଆଏ କି ନି କହ? ହେଲେ କାହାକେ ଜୁଗୁଆ ଦେଇਥੇ ଜାନିଛ କାଁ? କାହାକେ ଗୋ ବାବୁ? ସଜନୀ ଗୋ, ଏ ଧନ ଶୁଣ ଦେଇ ତୁମେ ମନ। ସଖା, ଆରେ ଯାହା ପଚାରିଲ ତମକୁ କହିବି ଏ ସଭା ମଧ୍ୟର। ଦୁତିକା ଗୋ, ଏ ଧନ ଯାହା ପୁରାଣେ ପ୍ରମାଣ। ଗୋଟି ଗୋଟି ବୁଝାଇବି ଏ ସଭା ମଧ୍ୟର, ଗୋଟି ଗୋଟି ବୁଝାଇବି ଏ ସଭା ମଧ୍ୟର। ଦୁତିକା ଗୋ, ଏ ଧନ ଯାହା ପୁରାଣେ ପ୍ରମାଣ। କାଁ ହେଇଛେ ଗୋ ବାବୁ? ସେ ସମୟେ କାଣା ହେଇଛେ? କାଁ ହେଇଛେ? ଆଗୋ ଯେତେବେଲେ ଶିବ ଜାଣ ଏ ଧନ ଦିଗ କଲେ ଯେ ଭ୍ରମଣ। ଯେତେବେଲେ ଶିବ ଜାଣ ଏ ଧନ ଶିବ କରିଲେ ଭ୍ରମଣ। ଏ ଜଗୁଆଳ ଥିଲା କହିବି ଯେ ପୁଣ, ଏ ଜଗୁଆଳ ଥିଲା କହିବି ଯେ ପୁଣ। ଦୁତିକା ଗୋ, ଏ ଧନ ଯାହା ପୁରାଣେ ପ୍ରମାଣ। ତାର ମାନେ କିଏ ଜଗୁଆ ଥିଲା ଜାନିଛ କେଁ? କିଏ ଗୋ ବାବୁ? ସମସ୍ତେ ଯାଇଛନ୍। ହଁ। ତ ଯେନ୍ ମନ୍ଦିରକେ ବି ଯିବ, ଗୁଟେ ମୁଡ଼ଟେ ଥୁଆ ହେଇଥିସି ଦେଖବ। ହଁ। ସେ ମୁଡ଼ର ନାଁ କାଣା ଜାନିଛ କେଁ? କେନା ଗୋ? ତାର ଗଣ୍ଡି ଥିସି, ତାର ମାନେ ମଣ୍ଡି ଥିବା, ତାର ମାନେ ତାର ଗଣ୍ଡି କିଛି ନାଇଁ ଥାଏ। ହଁ। ସେ ତାର ନାଁ କାଣା ଜାନିଛ କେଁ? କେନା ଗୋ? ଆଜ୍ଞା, କୀର୍ତ୍ତି ମୁଖା ବୋଲି ଜାଣ। ଶାସ୍ତ୍ରରେ ଅଛି ପ୍ରମାଣ। କୀର୍ତ୍ତି ମୁଖା ବୋଲି ଜାଣ। ଏ ଧନ ଶାସ୍ତ୍ରରେ ଅଛି ପ୍ରମାଣ। ପଦ ପଦ ଆଣି ଲେଖେ ଗଣେଶ୍ୱର ହୀନ। ପଦ ପଦ ଆଣି ଲେଖେ ଗଣେଶ୍ୱର ହୀନ। ସଜନୀ ଗୋ, ଏ ଧନ ଯାହା ପୁରାଣେ ପ୍ରମାଣ। ଦୁତି ଗୋ। ହଁ। ସେନ କାଣା ହେଇଛେ? କାଁ ହେଇଛେ? କୀର୍ତ୍ତି ମୁଖା ବୋଲି ତାଙ୍କର ନାଁ। ହେଲେ ଏଟା କେନ୍ ପୁରାଣରେ ପ୍ରମାଣ ଅଛି ଜାନିଛ କେଁ? କେନ୍ଥି ଅଛେ ଗୋ ବାବୁ? ଆଜ୍ଞା, ଶିବ ପୁରାଣେ ପ୍ରମାଣ। ଶୁଣ ଆହେ ସନ୍ଥ ଜନ। ଶିବ ପୁରାଣେ ପ୍ରମାଣ। ଶୁଣ ଆହେ ସନ୍ଥ ଭଜନ। ଯାହା ଜାଣିଥିଲି ଆଜ୍ଞା କହିଲି ସଭାର, ଯାହା ଜାଣିଥିଲି ଆଜ୍ଞା କହିଲି ସଭାର, ଦୂତିକା ଗୋ, ଯାହା ପୁରାଣେ ପ୍ରମାଣ। ହେ କୀର୍ତ୍ତି ମୁଖା ହିଁ ଯୁଗେଇ କରିଥିସି। ହଁ। ଦୁଇ ନମ୍ବର କାଣା ହେଲା? କାଣା ଗୋ ବାବୁ? ପରଶୁରାମ ସ୍ୱର୍ଗକେ ନେଇ ଯାଇକରି ମର୍ତ୍ତ୍ୟ ମଣ୍ଡଳରେ କେନ୍ତା ରହିଗଲା? ହଁ। ସମସ୍ତେ ରହିଲେ। ହେଲେ ପରଶୁରାମ କେନ୍ତା, ତାର ମାନେ ସମସ୍ତେ ତ ମରିଗଲେ, ସମସ୍ତେ ଗଲେ, ହେଲେ ପରଶୁରାମ ମର୍ତ୍ତ୍ୟ ମଣ୍ଡଳରେ କାଁ ହେଲେ ରହେଲା ବୋଲଛ? ଦୂତୀ ଗୋ, ଦୂତୀ ଗୋ, ଶୁଣ, ଶୁଣ ପୁରାଣ ରୀତି। ଯାହା ପଚାରିଲ କହିବି ଝଟତେ, ଯାହା ପଚାରିଲ କହିବି ଝଟତେ। କାହିଁ ଗଲା? ଏନ୍ତା ମତେ ଭଲ୍ ନାଇଁ ଲାଗେ। ଯାହା ପଚାରିଲ କହିବି ଝଟତେ, ଯାହା ପଚାରିଲ କହିବି ଝଟତେ। ଦୂତୀ ଶୁଣୁଥ ଗୋ, ଦୂତୀ ଶୁଣୁଥ ଗୋ, ପୁରାଣର ଏ ରୀତି। କାଣା ହେଇଛେ ଜାନଛ କେଁ? କାଣା ହେଇଛେ ଗୋ ବାବୁ? ମିଥିଲିଆରୁ ଗଲା ବେଲେ ଦୂତୀ ଗୋ ପରଶୁରାମ ବାଟେ ଛେକିଲେ। ମିଥିଲିଆରୁ ଗଲା ବେଲେ ଦୂତୀ ଗୋ ପରଶୁରାମ ବାଟେ ଛେକିଲେ। ଆରେ ରଘୁବୀର ତୁଇ କେଡ଼େ ବଲିଆର, ଆରେ ରଘୁବୀର ତୁଇ କେଡ଼େ ବଲିଆର। ଦେଖ ଧନୁ ଭାଙ୍ଗି ସୀତା ବିବାହେ ଲୁଟି। ଦୂତୀକେ ଗୋ, ଏ ଧନ ଶୁଣ ଦେଇ କରି ମନ। ତ ତେଣୁକରି ସେ ମୋର୍ ମା ଆସିକରି 20, 20, 40 ଟଙ୍କା ଅର୍ପଣ କରିଛ। ଭଗବାନ ତାଙ୍କର ମଙ୍ଗଳ କରୁ ବୋଲ ଆନନ୍ଦ ଏକବାର। ହରି ବୋଲ। 120 ବର୍ଷ ଆୟୁଷ ଦଉ ବୋଲ ଆନନ୍ଦ ଏକବାର। ହରି ବୋଲ। ଆହୁରି ଏକବାର। ହରି ବୋଲ। ତ ତେଣୁକରି ଦୂତୀ ଗୋ କାଣା ହେଇଛେ ଜାନଛ କେଁ? କାଁ ହେଇଛେ ଗୋ ବାବୁ? ତ ସେନ ପରଶୁରାମ କାଁ ବୋଇଲେ, ଯେତେବେଲେ ଧନୁ ଭଗ୍ନ କରିକି ରାମଚନ୍ଦ୍ର ଭଗବାନ ଫିରୁଛନ୍, ହଁ। ଯେତେବେଲେ ରାମଚନ୍ଦ୍ର ଭଗବାନ ଫିରୁଛନ୍, ସେଇ ସମୟରେ କାଣା ହେଲା? କାଁ ହେଇଛେ? ପରଶୁରାମ ବାଟେ ଛେକିଦେଲେ। ଆରେ ରଘୁବୀର, ତୁଇ କେଡ଼େ ବଲିଆର ଏ, ଗୁଟେ ପୁରୁଣା ଧନୁକେ ଭାଙ୍ଗିଦେଲୁ, ଆର୍ ସୀତାକେ ବିହା ହେଇଛୁ, ମୋର୍ ଧନୁକେ ଟିକେ ତୁଇ ତ ଭାଙ୍ଗିଦେ ବୋଇଲେ। ତ ସେନ ରାମଚନ୍ଦ୍ର ଭଗବାନ କାଣା କଲେ ଜାନିଛ କେଁ? କାଣା କଲେ ଗୋ? ତ ସେନ କାଁ ବୋଲିକି ଯେତେବେଲେ ଧନୁ ଶର ଦଉଛନ୍, ମୋର୍ ଧନୁକୁ ଧର ଶ୍ରୀରାମ, ଚଢ଼ାଇ ପାରିବୁ କି ଗୁଣ? ଧନୁକୁ ଧର ଶ୍ରୀରାମ, ଚଢ଼ାଇ ପାରିବୁ କି ଗୁଣ? ତ ସେନ କାଣା ହେଲା ଗୋ ଦୂତୀ? ଆର୍ ଗୁଟେ ମା ଆସିକରି କିଛି ଗୁଟେ ଭାରତ ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ମଙ୍ଗଳ କରୁ ବୋଲ ଆନନ୍ଦ ଏକବାର। ହରି ବୋଲ। 120 ବର୍ଷ ଆୟୁଷ ଦଉ ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କର ସହ ପରିବାର ଖୁସ ରହୁ ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କର ଯେତେ ନାତି ନାତେନ ପୁଅ ବହ ଯାହା ବି ଅଛନ୍ ସମସ୍ତେ ଖୁସ ରହୁ ବୋଲ ଆନନ୍ଦ ଏକବାର। ହରି ବୋଲ। ଆହୁରି ଏକବାର। ହରି ବୋଲ। ତ ସେଇ ସମୟ ଗୋ ଦୂତୀ କାଣା ହେଲା ଜାନିଛ କେଁ? କାଁ ହେଇଛେ ଗୋ? ସେନ କହିଲେ, ସେ ପରଶୁରାମ କହେଲେ, ହଁ। ହେ ପୁରୁଣା ଧନୁକେ ଭାଙ୍ଗି ଦେଲୁ ଆର୍ ତୁଇ ତାର୍ ମାନେ ସୀତାକେ ବିହା ଦେଲୁ, ମୋର୍ ଧନୁ ଧର୍ ଆର୍ ତୁଇ ଟିକେ ଭାଙ୍ଗି ଦେଖ ବଏଲେ। ହଁ। ତ ସେନ ରାମଚନ୍ଦ୍ର ଭଗବାନ କାଣା ବଏଲେ ଜାନିଛ କାଁ? କାଁ ବଏଲେ? ଆରେ ଧନୁକୁ ଧରୁଛି ଦେଖ, ରୁଦ୍ଧ ହେଲା ସ୍ୱର୍ଗର ପଥ। ଧନୁକୁ ଧରୁଛି ଦେଖ, ରୁଦ୍ଧ ହେଲା ସ୍ୱର୍ଗର ପଥ। ତେଣୁ ପରଶୁରାମ ବାଟ ନ ପାଇଲା, ତେଣୁ ପରଶୁରାମ ବାଟ ନ ପାଇଲା, ମର୍ତ୍ତ୍ୟରେ ରହିଲା ଯୁଗ ଯୁଗଟି। ଦୂତିକାକୁ ଏ ଧନ ଅଧମ ବିପିନ ଭଣି। ଆର୍ ଗୁଟେ ମେନ୍ଟା ଅଛେ ଯେ, ଢୁଲିଆ ହେଲେ ଯେ କହେମା, ଏତେ ଜୀବଜନ୍ତୁ ଅଛନ୍, ହେଲେ ଗୁଟେ ଗୋମାତାର, ହଁ, ତାକର ମଳମୂତ୍ର, ଖର୍ସି, ଯେନ୍ଟାକି ଆମେ କହେସୁଁ, ହଁ, ଖର୍ସି ଆର୍ ତାର ମୂତ୍ରକେ ଆନିକରି କାଁ ହେଲେ ଯେ ପବିତ୍ର କରା ହୋଇଛେ ବୋଲିକରି ଇଟା କଥାଟେ ପଚରନ୍ ଯେ, ଇଟା ଆସୁ ତାଲେ ଆର୍ କହେମା। ଆଗୋ ବାବୁ। ଓ, ଓ। ତମକୁ ମତେ ବିଶ୍ୱାସ ନାଇଁ ଲାଗବାର୍ ଗୋ। ନାଇଁ ଲାଗବା। ନାଇଁ ଲାଗବା। ମତେ ତମେ ଟୋଟାଲି ବିଶ୍ୱାସ ନାଇଁ କରବା। ତମକେ ବିଶ୍ୱାସ ନାଇଁ ଲାଗବାର୍ ଗୋ। ହେ କଦମ ତଲର କଥା ମୁଇଁ କେତେ କହେମି, ହେ ଯମୁନା ଘାଟର କଥା ଦୂତୀ ଗୋ କେନ୍ତା ଭୁଲି ଯିମି। ହେ ମୁଇଁ ମରିଗଲେ ପଛେ ଗୋ ଭାବି ଯିମି। ହେ ଥରେ ମାନି ଯା, ମାନି ଯା ଗୋ ସଜନେ। ହେ ରାଧାର ବିନେ ମୁଇଁ କେନ୍ତା ବଞ୍ଚି ରହେମି। ଆଗୋ ଦୂତୀ। ହଁ। ଆଜ୍ ଦିନେ ନ ମାନ ଗୋ। ହେ ଥରେ ମାନି ଯା, ମାନି ଯା ଗୋ ସଜନେ। ହେ ରାଧାର ବିନେ ମୁଇଁ କେନ୍ତା ବଞ୍ଚି ରହେମି। ଆଗୋ ଦୂତୀ। ହଁ। ହେ କଦମ ତଲର କଥା କେତେ କହେମି। ଯମୁନା ଘାଟର କଥା କେନ୍ତା ଭୁଲି ଯିମି। ଏ କଦମ ତଲର କଥା କେତେ କହେମି, ଯମୁନା ଘାଟର କଥା କେନ୍ତା ଭୁଲି ଯିମି। ମୁଇଁ ମରିଗଲେ ପଛେ ଗୋ, ଏ ମୁଇଁ ମରିଗଲେ ପଛେ ଗୋ ଭାବି ଯିମି। ଆଗୋ ଦୂତୀ। ହଁ। ଏ ଥରେ ମାନି ଯା, ମାନି ଯା ଗୋ ସଜନୀ। ରାଧା ବିନେ ମୁଇଁ କେନ୍ତା ବଞ୍ଚି ରହେମି। ଥରେ ମାନି ଯା, ମାନି ଯା ଗୋ ସଜନୀ। ରାଧା ବିନେ ମୁଇଁ କେନ୍ତା ବଞ୍ଚି ରହେମି। ଗୋ। ହଁ। ହେ ମୋର୍ ମାଇ ଘରେ କାଁ ବୋଲିଥିଲେ ଜାନିଛ କାଁ? କାଁ ବୋଲିଥିଲେ? ହେ ଛୁଆ ବେଲେ ହେ ରାଧିକା ଗୁରିଏ କହିଥିଲା ଗୋ ସତ୍ କରି, ତୁମର ପଛେ ହେଲେ ହେମି ଧନ, ନାଇଁ ହେଲେ ରେ ଯିମି ମରି। ଛୁଆ ବେଲେ ହେ ରାଧିକା ଗୁରିଏ କହିଥିଲା ଗୋ ସତ୍ କରି, ତୁମର ପଛେ ହେଲେ ହେମି ଧନ, ନାଇଁ ହେଲେ ରେ। ଧରିଛେ, ହେତେ ହେତେ ଗୋ ମୁଇଁ ସେତେ କାନ୍ଦୁଛେ। ଯମୁନା ଘାଟେ ଯେତେ ମଜା କରିଛେ, ହେତେ ହେତେ ଗୋ ମୁଇଁ ସେତେ କାନ୍ଦୁଛେ। ମୁଇଁ ମରିଗଲେ ପଛେ ଗୋ, ମୁଇଁ ମରିଗଲେ ପଛେ ଗୋ ଭାବି ଯିମି। ଦୂତୀ ଗୋ, ହେ ଥରେ ମାନି ଯା, ମାନି ଯା ଗୋ ସଜନୀ। ମୁଇଁ କେନ୍ତା ବଞ୍ଚି ରହେମି। ଥରେ ମାନି ଯା, ମାନି ଯା ଗୋ ସଜନୀ। ହେ ରାଧା ବିନା ବଞ୍ଚି ରହେ। ଏ ହେ, କଲିଆ ହୋଇ ଝଲିଆ ମଜରୁ। କଲିଆ ହୋଇ ଝଲିଆ ମଜରୁ ଜଙ୍ଗଲେ ଜଙ୍ଗଲେ ବୁଲୁଛେ। ଆର୍ ଖାଇବାର୍ ନେ କି ପିଇବାର୍ ନେ ହଏ ଗେ ଦୂତୀ। ହଏ। ଆମର୍ ବାବୁ ରାଧା ରାଧା ବୋଲି, ରାଧା ରାଧା ବୋଲି, ରାଧା ରାଧା ବୋଲି ଝୁରି ଝୁରି କିରି, ଝୁରି ଝୁରି କିରି, ଚିଙ୍ଗରି କିରି ଶକୁଆ ହେବାକେ ଯାଉଛେ। ଆରେ ଭକୁଆ ବି ହେଇଯିମୁ କାଁ ବୋଲଛେ। ଏ, ଅର୍କ ଗଛର ନର୍କ ଛାଲି। ଅର୍କ ଗଛର ନର୍କ ଛାଲି, ଜଡ଼ା ଗଛର ଭଏଁସି। ହଁ। ଆର୍ ପଦରିଆ, ମୋର୍ ଜଗଦୀଶ ବାବୁ କଙ୍କଡ଼ା ଝୁରିଆ ପିଲା। ହଁ ଗୋ। ଗୀତ ପଦେ ପଦେ ଗାଏସି।